ໂອ້ຍ ຕົ້ນນ້ອຍໆກໍມີດອກຕົວລະເນາະ. ຫຍ້າກໍຮົກແລ້ວ ບໍ່ໄດ້ມາເອົາຫຍ້າດົນແລ້ວ. ເກັບໃບບັກກູດໄປໃສ່ແກງກ່ອນນາ. ອັນນ້ອຍໆກໍແກ່ກໍຫອມແລ້ວ. ເອົ້າ ຍາຍ ຮະ ຈະມາແຕ່ໃສ? ຍາຍບູຕົ້ນນີ້ ຈະມາແຕ່ໃສ? ມາແຕ່ຫາໝໍ. ມາແຕ່ຫາໝໍ? ເອີ. ເອົາ ເປັນຫຍັງເຈົ້າຄືໄດ້ໄປຫາໝໍຍາຍ? ໂອ້ຍ ກໍບໍ່ຄ່ອຍສຳບາຍ ກິນກໍບໍ່ໄດ້ນອນ ເວລານອນກໍບໍ່ໄດ້ກິນ ແລ້ວບັດທີນີ້ເຮັດໃຫ້ເຮົາເມື່ອຍເດ້ ບັດທີນີ້ອ່ອນແຮງ ແຂນຂາບໍ່ມີແຮງ. ຍາມກິນກໍບໍ່ໄດ້ນອນ ຍາມນອນກໍບໍ່ໄດ້ກິນຕິຍາຍ? ແມ່ນ. ຍາມກິນກໍບໍ່ໄດ້ນອນ ຍາມນອນກໍບໍ່ໄດ້ກິນ. ເອີ ກໍເລີຍໄປຫາໝໍ. ເອີ ກໍເລີຍໄປຫາໝໍ. ອຸ້ຍ ໝໍຮັກສາໄດ້ຢູ່ຕິໂລກນີ້ຍາຍ? ເອົ້າ ກໍຊິບໍ່ໄດ້ຢູ່ຕິ? ອີ ໝໍແນະນຳວ່າຈັ່ງໃດ? ເວົ້າຂ້ອຍຟັງກະດູ ໂລກອັນນີ້ມັນຮັກສາໄດ້ຢູ່ຕິຍາຍ? ຮັກສາໄດ້ລະເນາະ. ແມ່ນບໍ່? ກໍຊິບໍ່ໄດ້ຢູ່ຫຼື ເພິ່ນຈັ່ງແນະນຳ. ອັນນີ້ກຳລັງທົດລອງເຮັດຢູ່ນີ້ ຄັນມັນໄດ້ດຽວຊິບອກເດີ. ໝໍແນະນຳວ່າຈັ່ງໃດຍາຍ? ໝໍແນະນຳວ່າໃຫ້ກິນອາຫານຄົບຫ້າໝູ່. ໃຫ້ກິນອາຫານຄົບຫ້າໝູ່? ແມ່ນ. ຕິ? ເອີ. ຍາຍ ເອີ ໂລກອັນນີ້ໝໍຮັກສາໄດ້ຕິ? ຂ້ອຍກໍເປັນຄືກັນ ຍາມກິນກໍບໍ່ໄດ້ນອນ ຍາມນອນກໍບໍ່ໄດ້ກິນນີ້ ຂ້ອຍວ່າແມ່ນມັນເປັນສູ່ຄົນຢູ່ຕິໂລກອັນນີ້. ແມ່ນລະເນາະ ຮັກສາໄດ້ ເປັນສູ່ຄົນນີ້ຕິ. ເອີ. ຄັນມັນຮັກສາໄດ້ເຈົ້າບອກຂ້ອຍເດີ. ເອີ ກໍນີ້ລະ ທົດລອງນີ້ລະ. ທົດລອງຢູ່ແມ່ນບໍ່? ເອີ. ແລ້ວມັນເປັນວິທີທາງໃດກໍບອກຂ້ອຍເດີ ເບື້ອງຕົ້ນກັນນະ. ໃຫ້ກິນອາຫານຄົບຫ້າໝູ່. ໃຫ້ກິນອາຫານຄົບຫ້າໝູ່? ເອີ. ໂອ້ ມັນບໍ່ໄດ້ຍາກບໍ່ຄັນນະ? ບໍ່ໄດ້ຍາກ ກໍຍັງວ່າ ເອີ ບໍ່ໄດ້ຍາກ ບໍ່ໄດ້ຍາກຄັນນັ້ນນະ. ອັນນີ້ໝູ່ທີເທົ່າໃດແລ້ວນີ້? ອັນນີ້ໝູ່ຫ້າເດ້ນີ້ ໝູ່ຫ້າ. ໝູ່ຫ້າແລ້ວຕິ? ໝູ່ຫ້າ. ໂອ້ຍ ໝູ່ຫ້າ ຊິນັ່ງກິນກ່ອນຊັ້ນ. ໂອ້ ໝູ່ຫ້າແລ້ວ. ເຈົ້າເຮັດຫຍັງຍາຍ? ກິນເຂົ້າ. ເອົ້າ ກິນເຂົ້າ. ກິນເຂົ້າ? ເອີ. ຢູ່ດີໆກໍຄິດຢາກກິນເຂົ້າກໍກິນເຂົ້າເລີຍຕິຍາຍ? ບໍ່ໄດ້ຄິດຢາກກິນເຂົ້າ ໝໍບອກວ່າໃຫ້ກິນອາຫານຄົບຫ້າໝູ່. ກູມາໝູ່ໜຶ່ງເຖິງໝູ່ສີ່ແລ້ວ ກິນນຳທາງມາຮອດໝູ່ສີ່ແລ້ວ ກັບເຂົ້າເບິດ ເຫຼືອຕັ້ງແຕ່ເຂົ້ານີ້ຮອດໝູ່ຫ້ານີ້. ໂອ້ຍ ຂ້ອຍລະນັ່ງຟັງບັກຄັກ. ເປັນຫຍັງ? ໂອ້ ເຈົ້າໄປກິນມາຕັ້ງແຕ່ມື້ໜຶ່ງຮອດໝູ່ສີ່ແລ້ວ. ແມ່ນ. ອັນນີ້ໝູ່ຫ້າເຈົ້າກໍໄດ້ກິນອີກ. ແມ່ນ. ຄົບຫ້າໝູ່ແລ້ວຕົວະຫັ້ນນະ. ເອີ ກໍຄົບແລ້ວເນາະ ເບິ່ງມື້ແລງກູຊິນອນຫຼັບດີບໍ່? ໂອ້ຍ ດີຄັກ ຈະໄດ້ເວົ້າຈະຫຼັບດີປານຫຍັງ. ແຕ່ວ່າເມື່ອຍເດ້ ເທື່ອຊິມາຮອດຫ້າໝູ່ນີ້. ໂອ້ຍ ເຈົ້າບໍ່ຕ້ອງຫ່ວງ. ເອີ ໝໍແນະນຳມາຖືກຕ້ອງແລ້ວ ເປັນວິທີການທີ່ຖືກຕ້ອງແລ້ວ. ຕັ້ງແຕ່ໝູ່ໜຶ່ງພຸ້ນເດ້. ໂອ້ຍ ຄັນໄດ້ຜົນນະ ຊິບອກ. ກິນອາຫານໃຫ້ຄົບຫ້າໝູ່ວ່ານະ. ແມ່ນ. ໂອ້ຍ ມື້ນີ້ຢາກຄົບຫ້າໝູ່ແລ້ວ. ແມ່ນ. ຫຼັບດີປານຫຍັງລະບັດນີ້. ໂອ້ຍ ຂ້ອຍຍິນດີດ້ວຍ. ໂອ້ ພໍແຕ່ແນວຈັ່ງຊີ້ແທ້ເນາະ ກູນີ້ເນາະ.